ལ་དྭགས་སི་མི་མང་མ་ཚད་ང་ཏང་ས་མཚམས་སི་ཀ་བཞུགས་ཏེ་ཡོད་མཁན་ནི་ང་ཏང་ས་མཚམས་སྲུང་མཁན་ནི་དམག་མི་ནང་ང་ཕྱག་ལས་མཛད་མཁན་གུན་ཏེ་ན་ཙོགས་ལ་ང་ཏང་ཅའི་ཏེ་ཨར་མི་ནང་ང་ཨིན་འགྲོ་ཡ་ང་ཏང་པེ་ར་མི་ལི་ཊ་རི་ནང་ཨིན་འགྲོ་ཏེ་ན་ཙོགས་ལ་ང་ཏང་པུ་ལིས་སི་ནང་ང་ཕྱག་ལས་མཛད་མཁན་གུན་ཡང་པུ་ར་ང་ཏང་རྒྱ་གར་རི་མི་མང་ཚང་མ་ལ་དེ་རིང་ང་ཏང་མང་གཞུང་དགའ་སྟོན་ནི་སྐབས་ང་ཏང་ཚང་མ་ལ་བཀྲ་ཤིས་བདེ་ལེགས་དང་བུམ་པ་རིག་ཞུ་ཨིན། ཏེ་ནེ་བདེན་པ་རང་དེ་རིང་ངི་ཞག་པོ་ང་ཏང་ཀ་ཟུག་གི་ང་ཏང་རྒྱ་གར་བོ་མང་ལུགས་སི་ཚིར་ཀའི་ནང་ང་མ་ཆེ་ཤོས་ཅན་ནི་ཡུལ་ཅིག་འཛམ་བུ་གླིང་ངི་ནང་མངོན་མཁན་ནི་ཡུལ་ཅིག་ཨིན་ནོག། འོ་ཨི་མང་ལུགས་པའི་ནང་ང་ང་ཏང་ཚང་མ་དེ་རིང་མ་སྐྱིད་པོ་ནང་མཉམ་པོ་ང་ཏང་ཚང་མ་འདུག་སྟེ་ང་ཏང་པུ་ར་ཡུལ་བོ་བཞེངས་ཅེས་སི་ཚང་མའི་ཕྱག་ལས་མཛད་དེ་ནང་ཨིན་ནོག། འོ་ཨི་ཡུལ་བོ་ང་ཏང་ཨི་ཙོགས་པའི་ཀ་ལེབ་བཅུག་ག་ལ་འོ་ཨི་བའི་ནང་ཀུ་ག་མི་མང་མ་མང་པོའི་རང་སྲོག་བཏང་སྟེ་ང་ཏང་རྒྱ་གར་ཨ་མའོ་ཁེ་ཏེ་ན་ང་ཏང་རང་དབང་ཅིག་ང་ཏང་ཐོབ་བཅུག་ཀྱག། ང་ཏང་ཏེ་ནེ་དེ་རིང་ཨི་རང་དབང་ཅན་ནི་རྒྱ་གར་ཨ་མའི་ནང་ཀུ་ག་མ་ནེ་ང་ཏང་ཚང་མ་མ་སྐྱིད་པོ་ནང་མཉམ་པོ་ང་ཏང་འདུག་སྟེ་ང་ཏང་ཚང་མ་ཡུལ་བོ་ཚང་མའི་བཞེངས་ཅེས་སི་ང་ཏང་བརྩོན་འགྲུས་ཅོ་ནང་ད་རུང་ང་ཏང་ཨི་རྒྱ་གར་ཨ་མའོ་གོ་ཁྱེར་ཅེས་སི་ཚང་མའི་ཕྱག་ལས་མཛད་དེ་ནང་ཨིན་ནོག།